ନା ଗୋ ଆମୁ, ଯିବାଟେ ଯିମି। ହଁ, ହଁ। ଯେ କାଣା ଦେବ ଗୋ କହ? ଇ ଗୁଟେ କଥା କହିଥିଲେ କେତେବେଲେ ଦେଇ ସାରତିନ। ଦରକାର ପଡଲେ ସବୁ ଦେମି, ନାକର ସିଗନ ବଏଲେ ବି କେଜି କେଜି ଦେମି। ନାକର ସିଗନ କାଁ କରମୁ ଯେ? ମାନସିକ ଶକ୍ତି ହେବା ଗୋ। ପିଠା ପୁଡ଼ାବୁ ବୋଲଛ? ହଁ, ହଁ। ହଁ, ହଁ। ନା ଗୋ ଆମୁ। ଆରେ ଆହା ମୋର ରସିଆ ପିଲା। ରାଧାକେ ଆନିମି। ହଁ, ହଁ। ରାଧାକେ ଆନିମି। ହଁ, ହଁ। ଆର୍ ଜବାବ ହେଲା, ଜବାବ ହେଲା। ହେ ମତେ କାଣା ଲାଞ୍ଚ ଦେବ ଭାଲା ଗୋ ରସିଆ। ହେ ମତେ କାଣା ଲାଞ୍ଚ ଦେବ ଭାଲା ଗୋ ରସିଆ। ସଖା, ଦୁତି ଯିମି ବଏଲେ ଯେ ତମକେ କେନ୍ତା ଲାଗଲା? ହେନ୍ତା କେଁ? ମତେ ବି ଯେତେ ମିଠା ଦୁକାନ ଅଛେ, ମିଠା ଖାଇଲା ବାଗିର୍ ଲାଗଲା। କେନ୍ତା ଲାଗୁଛେ? ଏ ଆହା ମୋର ଦୁତି ଗୋ ଶୁଣ। ହଁ। ହେ ରାଧାକେ ଆନି ଦେ। ହଁ, ଇଟା କେ? ହେ ରାଧାକେ ଆନି ଦେ। ହେଟା ସେ ରାଧା। ମୋର ସଦନ, ମୋର ସଦନ। ଏ ତତେ ଲାଞ୍ଚ ଦେବି ଅନେକ ଧନ ଗୋ ସଜନୀ। ମତେ ଆନି ଦେ ରସର କିନି ଗୋ ସଜନୀ। ଆର୍ କାଣା ଦେମି ଜାନିଛ? କାଣା ଦେବ? ସଖା ହୋ, ଆଗୋ କାନକୁ ତୋର କର୍ଣ୍ଣ ଫୁଲ। ହଁ? ହେ କାନକୁ ତୋର କର୍ଣ୍ଣ ଫୁଲ। ହଁ। ତୋର ନାକେ ଡିସ୍କୋ ଫୁଲି। ଜବାବ ମୋର, ଜବାବ ମୋର। ହେ ରାଧା ଦେଲେ ମୋହନୀ ମନ୍ତର ଗୋ ସଜନୀ। ମତେ ଆନି ଦେ ରସର ହିନି ଗୋ ସଜନୀ। ସଖା ହୋ, ଆଗୋ ହସ୍ତକୁ ରତନ ଚୁଡ଼ି। ହଁ। ଆନି ଦେମି ଦୁତିକେ। କାଣା? ହେ ଟେରିକଟ ଶାଢ଼ୀ, ଟେରିକଟ ଶାଢ଼ୀ। ଛି, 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 ଛି। ନା ଗୋ ଆମୁ, ମୁଇଁ ଟେରିକଟ ଶାଢ଼ୀ ନି ପିନ୍ଧେ ନ। ଟେରିକଟ ଶାଢ଼ୀ କାଁ ହେସି? ମତେ ସେ ଶାଢ଼ୀ ଆନିଦେବ। କେନ୍ଟା? ଟୁଚନି ଶାଢ଼ୀ। ନେଟ୍ ଶାଢ଼ୀଟେ ଆନିଦେଲେ କାଁ ହେବା? ନେଟ୍ ଶାଢ଼ୀ? ହଏ। ନେଟ୍ ଶାଢ଼ୀ ଆନିଦେଲେ ତ ଇନୁ ହେ ତ ଦିଶି ଗୋ। ମତେ ଟୁଚନି ଶାଢ଼ୀ ଆନିଦେବ ଯେ ଡେଜଲିଂ ମାରମି। କେଁ ଶାଢ଼ୀ? ଟୁଚନି। ହେନ୍ତା କେଁ? ବାବୁରେ, ତାହେଲେ ଟୁଚନି ଶାଢ଼ୀ ଆନିଦେବାର୍କେ ପଡ଼ବା। କେନ୍ତା ବତରେ ଆନିଦେମା? ହଁ। ଆଗୋ ଆନିଦେମି ଦୁତି ଗୋ। ହଁ। ଟୁଚନି ଶାଢ଼ୀ, ଟୁଚନି ଶାଢ଼ୀ। ଏ ତହିଁ ପଡ଼ିଥିବା ଫୁଲର ଧଡ଼ି ଗୋ ସଜନୀ। ମତେ ଆନିଦେ ରସର ନିନି ଗୋ ସଜନୀ। କୃଷ୍ଣ ବୋଲନ୍ତି ଦୂତୀ ଗୋ ଶୁଣ, ନାସ୍ତି ନ କରିବୁ ମୋର ବଚନ। ହସି ହସି ଯୁଗେ ହେଲି ଅବତାର। ତ୍ରେତୟା ଯୁଗେ ହେଲି ଅବତାର। ପିତା ସତ୍ୟ ପାଲି ବନେ ମୋର ଘର ଗୋ, ସୀତାଙ୍କୁ ନେଲା ରାବଣ। ହେ ଯୁବା ବୟସରେ ବନବାସ ହୋଇ ଦୂତୀ ସହି, ଦୂତୀ ସହି ଗୋ। ମୋର ତ ବ୍ୟର୍ଥରେ ଗଲା ଦିନ ଦୂତୀ ସହି। ଆଗୋ ଅଧରେ ସତୀ ସୀତୟା ରହିଲି, ଡାକିଲି ଆକୁଳେ ନାଇଁ ଶୁଣିଲି। ସୀତୟା ବୋଇଲେ ଶୁଣ ଶ୍ରୀରାମ, ଦ୍ୱାପରେ ହୋଇବ ମାଧବ ଜନ୍ମ, ମୁଁ ହେବି ରାଧା କିଶୋରୀ। ଆର୍ ତୁମର ଆମର କେଳି ହୋଇବ ସେ ଭଳି ସଜନୀ ଗୋ ସଜନୀ। ମତେ କହିଛନ୍ ମାଇ କିଶୋରୀ ଗୋ ସଜନୀ। ହେ ମୋର୍ ମାଇ ଘରେ ଯେତେବେଲେ ସପ୍ତମ ଅବତାରରେ ସୀତା ଅବତାର ହେଇଥିଲେ, ହେ ପାତାଲକେ ଗଲା ବେଲେ ସତ୍ କରିଥିଲେ। କାଁ ବୋଲଥିଲେ? ଯେ ଦ୍ୱାପର ଯୁଗରେ ଭେଟ ପଡ଼ମା ପ୍ରଭୁ, ହଁ। ଇ ତ୍ରେତୟା ଯୁଗରେ ଇ ଜନ୍ମେ ମୋର୍ ପନତ କାନିକେ ଛାଡ଼ି ଦିଅ ବୋଲଥିଲେ। ଯେତେବେଲେ ସପ୍ତମ ଅବତାର ହେଇଥିଲେ ରାମଚନ୍ଦ୍ର ଭଗବାନ, ହଁ। ସେ ସୀତା ପାତାଲକେ ଗଲା ବେଲେ ତାଙ୍କର ପନତ କାନିକେ ଧରିଥିଲେ। ତେଣୁକରି ସେନ ସତ୍ କରିଥିଲେ ଗୋ ମୋର୍ ଧନ, ତମେ ଯେନ୍ଟା ମାଗିଛ, ମୁଇଁ ସେଟା ସୁନିଶ୍ଚିତ ଭାବେ ଚେଷ୍ଟା କର୍ମା ଦେବାର୍ ନି କେ ହୋ। ଆର୍ ମୁଇଁ ଯେନ୍ଟା କହୁଛେ ସେଟା ତମେ ଆନି ଦିଅ। ପାଇଲୁ ଦେଖବ। ପାଇଲୁ କେନ୍ତା ବୋଲସ ଗୋ? କାଁ ହେଲା? ପାଇଲୁ ବୋଲେ ମୁଇଁ ଢୁଲିଆକେ ଭଲ୍ ପାଉଛେଁ? ନି ମା, ଭଲ୍ ପାଇବାର ମୁଇଁ ଶୁନ୍ ନି ପାଏ ଗୋ। ପାଇ ଦିଅ, ଆଜ ଗଲା କାଁ ହେବା ଯେ? ନି, ନି ଶୁନ୍। ହେଟା ତୁମର ଆଡ଼େ ଚଲୁଥିବା। ସାଙ୍ଗେ ଯିବ, ସାଙ୍ଗେ ଆସବ ବୋଇଲି ହୋ। ହେନ୍ତା ନାଇଁ ବୋଲ ତୁ। ହଁ। ପାଇଲ ବୋଲସି। ସାଙ୍ଗେ ଯିବ, ସାଙ୍ଗେ ଆସବ। ହେନ୍ତା ନାଇଁ ବୋଲ ତ। ହଁ। ପାଇଲୁ, କାଣା ପାଇଲୁ? ପାଇଲୁ ବୋଲେ ଆମର ଆଡ଼େ ଭଲ୍ ପାଇସୁ ବୋଲସନ୍। ହଁ, ହଁ, ଠିକ୍ ଅଛେ। ତମେ ସାଙ୍ଗେ ଯିବ, ସାଙ୍ଗେ ଆସବ, ବୁଝେଇ କରି ମୋର୍ ମାଇ ଘରକେ କହେବ। ସେ ପିଲା କହିଥିଲେ ବୋଲ। ଆର୍ ଯଦି ନାଇଁ ଆଇଲେ ତୋର ଫଟୋ ହେ ଜଲବା କେଁ? ଫଟୋ କାଁ କରମି? କାଁ ଦେଖୁଥିବୁ? ମାଝି ରସିଆଟା ଗୋ। କାଁ ରସିଆ? ମାଝି ରସିଆ। ନାଇଁ, ମାଝି ମାନେ କେ ବି ନାଇଁ ଜାନେ ଗୋ। ଆଗୋ।